မႂ်ႇသုင်ၶႃႈ။ ၶၢဝ်းယၢမ်းမိူဝ်ႈလဵဝ်ၵေႃႈ ထိုင်ၶၢဝ်းယၢမ်း တီႈဢသၢင်ႇလွင်း တီႈဝၢင်းၵျွင်းၼႆႉၶႃႈၼေႃႈ။ ၶၢဝ်းယၢမ်း 3 မူင်းၶႃႈ။ ၼႆႉ သၢင်ႇလွင်းႁဝ်းၶႃႈ တိုၵ်ႉတေ ၵၢၼ်တီႈဝၢင်းၵျွင်းၶႃႈ ၼႆႉၶႃႈ။ သၢင်ႇလွင်းႁဝ်းၶႃႈ တေမီးယူႇ ၸဵတ်းပႅတ်ႇသုမ်ႉၶႃႈၼႃႇ ၸဵတ်းပႅတ်ႇပႃးၶႃႈယဝ်ႉၼေႃႈ။ ၼႆႉၶႃႈ တေမီးၵူၼ်းၼွၵ်ႈၵႃးဝၢၼ်ႈၵဝ်ႇမႃး လၢႆလၢႆၵေႃႉၶႃႈၼေႃႈ။ မႃးလၢႆၵေႃႉ။ ၸၢႆးမူးလီ ၼၢၼ်းသႅၼ်ၸိုင် မႃးၶႃႈၼေႃႈ။ မႃးႁွင်ႉၵႃးပၢၼ်ၶဝ် မႃးၼၼ်ႉၼႃႇၶႃႈ။ ၵႃႈသၢင်ႇလွင်း တေမိူဝ်းလဵပ်ႈၼႂ်းဝၢင်းၵျွင်းၶႃႈ။ ၵႃႈသၢင်ႇလွင်း ဝၢၼ်ႈပၢၵ်ႇၵေႃႇ ၼႃးၼွင် ဝဵင်းမိူင်းၸၢင်ၶႃႈ။ မႃးၶႃႈ မႃးၶႃႈ မႃးႁၢမ်သၢင်ႇလွင်းလႆႈၶႃႈ ပီႈၼွင်ႉၶဝ်။ ၶႃႈ သၢင်ႇလွင်းမႃးႁၢမ်ၶႃႈ။ သၢင်ႇလွင်း ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထိုင်ၼႂ်းၵျွင်းၶႃႈၼေႃႈ၊ ၼႆႉ ပႆမႃးထိုင်ၼႂ်းၵျွင်းၶႃႈ။ လဵဝ်ဝၢင်းၵျွင်းၸွမ်းၶႃႈ ပီႈၼွင်ႉ ၼႆႉၶႃႈ။ ၽွင်းယၢမ်းပၢင်း ႁုၼ်ႇႁၢင်ႈ ၸဝ်ႈၶူးဝႃးပေႃႈ မႃးဝႆႉတီႈၵျွင်းၼႃးၼွင်ၶႃႈၼေႃႈ။ ၼႆႉၶႃႈ ပွႆးသၢင်ႇလွင်း ၵျွင်းၼႃးၼွင် ဝဵင်းမႂ်ႇမိူင်းတၢင်ၶႃႈ ပီႈၼွင်ႉၶႃႈ။